መርሐባ ብኩም ሓይሳም መተቅብለትና፣ ከፎ ህሌኩም? ለእግል ዮም ዱሉይ ለህለ አክባር አዜ እግል ልትቀደም ቱ። ከክማ ልሙድ ሰልፍ ክሉ አርእስ አክባር። ልኡክ ኤረትርያ እት እጅትማዓት ኒውዮርክ ሻረከ ወምስል ሰብ ሰልጠት ሀድገ። ዲብ አስመረ ለገብአ ወጠንያይ ወዐለ ዘርእ ድንሽ ታማ። ዲብ ጋሽ ባርከ ክደማት ተዕሊም እግል ልደቀብ ተሀደጋ ዲቡ። ሩስያ ስያደታ እግል ተአደቅብ ለለትሐዘ ምስዳር እግል ትንሰእ ክምሰልተ ተሐዝር። እት ቀድየት ታይዋን፣ አምሪከ ወከናዳ ፍተን ለአሳውረ ህለያ ትበሀላ። አንፋር ድወል እትሓድ አውሮጳ መሻክል ጣቀት እግል አርህዮት ልጅህዳ ክምሰል ህለያ ተአመረ። ምን አርእስ አክባር እት ተፋሲል አክባር። እት 77ይ ዓም እጅትማዕ ሙነዘመት ምጅልስ ቅራን ሻርክ ለህለ፣ እብ ወዚር ካርጅየት አሰይድ ዑስማን ሳልሕ ለትመረሐው ልኡክ ኤረትርየ፣ መጥመጦርላ እጅትማዕ እብ ደረጀት ሰልጠት ውቅል እተ ገብአ እጅትማዓት ሻረከ ወምስል ለትፈናተው ላይክ ሀድጋ። ሓይሳም መተቅብለትና እግል ለገንሕ ተቅሪር ምን ሓምድ አቡበከር። እት 77ይ ዓም እጅትማዕ ሙነዘመት ምጅልስ ቅራን ሻርክ ለሀለ እብ ወዚር ካርጅየት አሰይድ ዑስማን ሳልሕ ለትመረሐ ውቁል ልኡክ ኤረትርየ፣ መጥመጦርለ እጅትማዕ እብ ደረጀት ሰልጠት ውቅል እተ ገብአ እጅትማዕ ሻረከ ወምስል ለትፈናተው ለአይክ ህድግ ወደ። ምን ዮም 19 አሰክ 21 ሰብተምበር ልኡክ ኤረትርየ ምስል ወዚር ካርጅየት ጅምሁርየት ሰርብየ ኒኮላ ሴላኮቪች፣ ወዚር ካርጅየት ቨንዝዌላ ካርሎስ ፋርያ፣ ናእብ ርኢስ ውዘራእ ወወዚር ካርጅየት ጅምሁርየት አቶብያ ደመቀ መኮንን፣ ወዚር ካርጅየት አልጄርያ ራምታኒ ላላማራ ወወዚር ካርጅየት ሱርያ ፈይሰል አልመቅዳድ እንደ ትራከበ፣ እት አደቀቦት ዐላቀት ወሰደይት ክምሰሌሁመ እት እድንያይ ቃረት ወመንጠቀት ተጠውራት እቱ ለረከዘ ህድግ ሰርገለ። ምስል ወዚር ካርጅየት ሰርብየ ኒኮላ ሴላኮቪች እተ ወደዩ ህድግ፣ እት ጠወሮት ዐላቀት ድብሎማስየት ክልኢተን ለዐድ መትዓዋን ወአብካት ጠወሮት መቅደረት በሸር ሐቆ ለወደው ህድግ፣ ወዚር ኒኮላ፣ ኤረትርያ እት ስያደት ወውሕደት አራዲ ሰርብየ ለባቱ መብደእ ሳብት እግሉ ሐመደ። ለአይክ ኤረትርያ ወአልጄርያ እተ ወደዉ ህድግ፣ አፍሪቃ ምን እድንያይ መሓፍል ጅፍርት ክምሰል ህሌት ክምሰል ፈህመው፣ አካነተ ዋጅበት እግል ትጽበጥ ህዬ መትሐሳር ዋጅብ እግል ልትሀየበ እሊ እግል ልትአከድ ህዬ ጅህድ ሕበር ምህም ክምቱ ሐቆለ ፈህመው፣ ድወሎም እተ ለበዝሐ ናይ መንጠቀት ወዓለም ቅደይ ሕድ ለሸቢህ መባጥር ክምሰል በን እት ወድሖ፣ ዐላቀት ክልኢቱ ገባይል እት ታሪክ፣ ስያሰት ወዓዳት እግል አደቀቦት እት መፋሀመት በጽሐ። ልኡክ ኤረትርያ ምስል ናእብ ርኢስ ውዘራእ ወወዚር ካርጅየት ጅምሁርየት አቶብያ ደመቀ መኮንን፣ ናይ ሕበር ተሐድያት ወአብካት እተ ለከምክም ናይ መንጠቀት ተጠውር ሐቆ ለወደው ህድግ፣ ዐላቀት ክልኢቱ ሐው ገባይል ወድወል እት አደቀቦት ህድግ ገብአ። ውቁል ልኡክ ኤረትርያ እምበር እሊ፣ ምስል ወዚር ካርጅየት ቬንዙዌላ ሚስተር ካርሎስ ፋርያ ወወዚር ካርጅየት ሱርያ ፈይሰል መቅዳድ ወምስል ብዕዳም እት አደቀቦት ዐላቀት ድብሎማስየት ወሰደይት ክምሰሌሁመ ናይ ሕበር አሀምየት ለቡ ቅደይ እቱ ህድግ ወደው። እሊ ክእነ እት ሀለ፣ ወዚር ካርጅየት አሰይድ ዑስማን ሳልሕ እት እጅትማዓት ውዘራእ ተጀሙዕ ገዘ ለአለበን ድወል፣ መጅሙዐት ፈተች እግል ድፋዕ ሚሳቅ ሙነዘመት መጅልስ ቅራን፣ መጅሙዐት 77 ወቻይና፣ ክምሰሌሁመ እብ ደረጀት ሰልጠት ውቅል እተ ገብአ እጅትማዓት ሻረከ። ልኡክ ኤረትርያ ጌምያይ ርኢስ አሰይድ የማኔ ገብረአብ ወሳብተት ሰፊረት ደውለት ኤረትርያ እት ሙነዘመት መጅልስ ቅራን አሰይዳ ሶፍያ ተስፈማርያም ለከምክም ቱ። እት ዳይም ወጀዶት ዘርእ ድንሽ ለረከዘ ናይ ክል አምዕል ወጠንያይ ወዕለ እት ዮም 22 ሴፕተምበር ተመ። እትሊ እብ ኑዕየቱ ናይ ሰልፍ ወዕለ እግል ፈርያት ዘርእ ድንሽ አየርላንዳ ዲብ አቶብያ፣ መቅደረት ፈርያት ድንሽ እት አውለት ኤረትርያ፣ ዶር ኩልየት ሐርስ ሐመልማሎ እት ብሑሳት ድንሽ፣ ስትራቴጅያይ ስታት ጠወሮት ንዛም እተይ ድንሽ፣ በርናምጅ አፍረዮት መትመዳድ ወዐዳጋ ድንሽ እት ኤረትርያ፣ ሐረስታይ አሳስ ለወዳት ባዝሖት ዘርእ ድንሽ እት አቅሊም ጋሞ፣ ምውዳቅ ጸሓይ አቶብያ፣ ክምሰልሁመ ተእሲር መሽሩዕ አፍረዮት ድንሽ ምን ሰነት 2015 እስክ ሰነት 2021 እት ሐረስቶት ኤረትርያ ለልብል ወብዕድ ውራቅ ቀደመ። ወዚር ሐርስ አሰይድ አረፋይነ በርሄ እት አስመዐያ ናይ መድብኢ ከሊመት፣ እት ኤሪትርያ ምን ነፈር እተይ ሐርስ ድንሽ ዶሩ እት እቅትሳድ ወሙነት ሓምሳይት ደረጀት ክምሰል ጻብጥ ዲብ ሻሬዕ፣ እሊ እግል ልትወቀል እት ብዙሕ ኖዕ ድንሽ ሕፍዝ ክምሰል ገብአ ዲብ ሻሬዕ፣ ብጽሕት ለህሌት ደረጀት ምስል ናይ መንጠቀት ወእድንያይ ሙነዘማት ወመሓብር እንደ ትሳና እግለ ደቀበቱ መዳሊት ኤሪትርያ አከደ። ምን መሻረከት ሙዲር ተንፊዝ መሕበር ብሑስ ሐርስ እት ምግባይ ወቀር አፍሪቅያ ሚስተር ኤኖክ ዋሪንዳ እግል ኤሪና እተ ሀበየ ሐብሬ፣ እትሊ ወዕለ እሊ ኤረትርያ ባጽሐተ ለህሌት ደረጀት እንዴ ረአው፣ ሽራካት ለገብእ እቱ መጃላት እግል ፈረጎት ሴድያይ ክምሰልቱ ዲብ ሸሬሕ፣ ዛይደት መሻረከት ኤረትርዪን ሸባባት እተ ትቀደመ ክቱብ ወለተሀየበ ሸሬሕ ሐመደ። ርኢስ መሕበር ብሑስ ሐርስ እት ምግባይ ወቀር አፍሪቅያ ዶክተር ጆፌሪ ሙዋሚሉ እብ ተረቱ፣ እድንያይ ምቅያስ እተይ ድንሽ ምን ኦሮ ሄክታር 23 ጦን ክምሰልቱ፣ ኤረትርያ እትሊ ወክድ እሊ ህይ 16 ጦን ምን ኦሮ ሄክታር እግል አፍረዮት ክምሰል ቀድረት፣ እግል ልርኤ ክምሰል ቀድረ እሊ ህዬ ክምሰል በሰጠዩ ዲብ ሸሬሕ፣ እሊ እግል ወቀሎት ታርፍ ለህላ ወቀይ ሕዱድ ክምሰልቱ አፍሀመ። ምን እድንያይ መርከዝ ዘርእ ድንሽ ዶክተረት ሞኒካ ፓርከር ህዬ፣ ኤረትርያ ዘርእ ወጂብ ድንሽ እግል ጠወሮት ለሰርገለቱ ካድም ወእብ ደረጀት ወጠን ወዕለ ምን ተሐደረት ለልትሐመድ ወቀይ ክምሰልቱ ዲብ ሸሬሕ፣ መአሰሰቶም ምስል መርከዝ ብሑስ ሐርስ ሐልሐሌ እብ መትዓወን፣ ኤረትርያ እንብትቱ ለህሌት ካድም እት ለትወቀለት ደረጀት እግል ልብጸሕ ዱሊት ክምሰልተ አከደ። እትሊ ወዕለ እሊ፣ እት ዐቦት እተይ ወእተይ ድንሽ ሰኒ ለሄረረው ወዕልብ መፍርየት ድንሽ አቃሊም ወምዴርያት ለአዜደው ሸሃዳት ልትሀየብ እት ሀላ፣ 21 መሰል ሰኔት ሐረስቶት ህዬ ጀዋዝ ነስአው። እት አቅሊም ጋሽ ባርካ ፈዓልየት ንዛም ተዕሊም እንደ ተአከደ፣ በቃዐት ወመሻረከት ደራሰ እብ ዓመት ናይ አዋልድ ህዬ ፍንቲት እግል ትጣወር ጅህድ ክምሰል ለአትሐዜ፣ እት ዮም 17 ሴፕተምበር እት መዲነት አቁርደት እተ ገብአ ጌማም እቱ ትሻርሐ። እተ እጅትማዕ አከዶት ለሰወ ክዳማት ተዕሊም፣ አስባብ አትካራም ወተሪፍ ደራሰ፣ ሄራር ክዳማት ተዕሊም፣ ዐርዮት ወአብድዮት ቅዌት እግል ሙደርሲን ለተህየበ ተእሂል፣ ወራታት ፊራሮ ደራሰ እግል ዐማር ወብዕድ በራምጅ እቱ ተቅሪር ቀደመው ህድግ ገብአ ዲቡ። መስኡል ፈርዕ ውዛረት ተዕሊም አቅሊም ጋሽ ባርካ ኡስታዝ መሐመድ ዐሊ ኢብራሂም እተ ሀበዩ ሸሬሕ፣ መትመዳድ ክዳማት ተዕሊም እግል ወሰዖት እበ ገብአ ጅህድ፣ ሰነት ድራሰት ሰነት 2021 ወሰነት 2022 እት ክለን ምዴርያት 24 ናይ ረውዳት ወ16 ርቱብ መአሰሳት ተዕሊም ክምሰል ትወሰከያ ዲብ ሸሬሕ፣ እት ክሉ ለአቃሊም እተ ትመደደ 576 መድረሰት ዝያድ 197 አልፍ ደራሳይ እት ዐግሎ ተዕሊም ክምሰል ዐለው ወደሐ። ሰነት ድራሰት ሰነት 2022 ወሰነት 2023 አሰናይ መዳርስ መታብዐት በቃዐት ደራሰ ክምሰልሁመ አከዶት መሰዋይ መትነፍዐት መዋጥኒን ለሸምል በራምጅ ፈዓሊ እግል ልግበእ ስታት ክምሰል ህላመ ሸርሐ። ሙዲር ዓም ቅስም ተዕሊም ዓም አሰይድ ሙሰ ሑሴን ናይብ እብ ተረቱ፣ እት በርናምጅ ደሪስ ወአድረሶት ለልትረአ መሻክል እግል ልርሄ ለትነሰአ መባደራት ወበቃዐት ደራሰ እግል ትትሐየስ ለትሰርገለ በራምጅ እምበል መሻረከት ሙጅተማዕ እግል ልትዐወት ሰበት ኢቀድር ለዶር እግል ሊዚድ አትፋቀደ። ሓክም አቅሊም ጋሽ ባርካ ሰፊር መሕሙድ ዐሊ ሕሩይ ህዬ፣ ለትሳዋ ክዳማት ተዕሊም እግል አከዶት ለገብእ ጅህድ እግል አደቀቦት እለ ትፋቅድ፣ እት ፍንጌ መትመዳድ መአሰሳት ተዕሊም ወዕልብ ደራሰ ለህለ ፈርግ እግል ልጭበብ ለአስባብ እንደ ትፈረገ ምስዳር እግል ትትነሰእ ትፋነ። እት ምዴርየት ባጽዕ መጋድዕ ሙደርሲን ሰበት ረሀ፣ እት በርናምጅ ደሪስ ወአድረሶት አሆታይ ዶር ክምሰል ሰጀለ፣ እት ዮም 20 ሴፕተምበር እተ ገብአ እጅትማዕ እቱ ትሸርሐ። እተ ጌማም ሰነት ድራሰት ሰነት 2021 ወሰነት 2022 እብ ደረጀት ምዴርየት ለገብአ እጅትማዕ፣ ተቅይር እግል አምጽኦት ወበቃዐት ደራሰ እግል ወቀሎት፣ ዓመተን ዶር ሙጅተማዕ ወፍንቱይ ናይ ዋልዴን እግል ሊዚድ መትፋቀድ ትቀደመ። እተ ጌማም፣ እት በርናምጅ ደሪስ ወአድረሶት ለዐለ ጀዋንብ ፈዳብ ወሐዋን ክምሰልሁመ፣ መጋድዕ እግል አርህዮት ለትነሰአ ምስዳራት እብ ዋስዕ ህድግ ገብአ ዲቡ። መስኡል መዳርስ እት ምዴርየት ባጽዕ ኡስታዝ እስማዒል ሳልሕ እተ ሀበዩ ሸሬሕ፣ ምስል ናይ ደዓም ልትርኤ እት ሀላ ቅያስ ነጃሕ እት አወለይት ወምግባይት ደረጀት እብ 3.2 ወ6.7 ምእታይት ክምሰል ዜደ፣ ምናተ እት ካልኣይት ደረጀት እብ 2.5 ምእታይት እት ወጠንያይ እምተሓን ሳምናይ ፈስል ህዬ እብ 20 ክምሰል ነቅሰ ሐበረ። ለአግደ አስባብ ሀመለ ደራሰ፣ ድህር መታብዐት ዋልዴን፣ ተጃርብ ሑድ ናይ ሙደርሲን ወብዕድ ክምሰልቱ ዲብ ሸርሕ ህዬ፣ በቃዐት ተዕሊም ወመሻረከት ደራሰ እግለ ደቀቦት እብ መሰባል እግል ልትከደም ትወሰ። መስኡል ፈረዕ ውዛረት ተዕሊም አቅሊም ቅብለት በሐር ቀየሕ ኡስታዝ ረሽድ መሐመድ ዑስማን እብ ተረቱ፣ መሻረከት ደራሰ አዋልድ እት ምግባይት ወከልአይት ደረጀት እግል ዋቀሎት ለመሻክል እብ ዋጅብ እንደ ትፈረገ እግል ልትወርኬ ጅህድ ሕበር ምህም ክምሰልቱ አከደ። መሻርከት እብ ተረቶም እት በርናምጅ ደሪስ ወአድረሶት መታክል ጋብእ ለህላ ሐቆለ ሸርሐው፣ ዕላቀት ሱላስየት እግል ትዳቀብ ፋነው። ሙዲር መዲነት ባጽዕ አሰይድ ሀይለ አስፍሃ ህዬ፣ እት ካልኣይት ደረጀት ወጠንያይ እምተሓን ሳምናይ ፈስል ለሰጀለት ፍገሪት ድህር ሕፍዝ እግል ልግበእ ዲበ እተ ገብእ ለስተት ክምሰልቱ ዲብ ለሐብር፣ በቃዐት አካዳምየት ደራሰ እግል ወቀሎት እተ ገብእ ጅህድ ሰዳየት እዳረት መዲነት ክምሰል ኢትትፈንተዮም ወደሐ። እት ምዴርየት ግንዳዕ ምን 18 መአሰሳት ሕኩመት ለትፋገረው 30 ሻብ እት እዳረት ወማርሒት ለረከዘ ናይ ኦሮ ሳምን ተእሂል ተሀየበ። ለተእሂል መፍሁም እዳራት፣ አብሳር ቀረሮት፣ ባልሖት መሻክል አሳስያይ አህዳፍ እዳረት፣ መትነፍዖት እዳረት ወቅት፣ ዶር አዋልድ እት ማርሒት፣ ምህነት አክላቅያት፣ ዶር ከዋድር እት አካን ዐመል ለልብል ወብዕድ ለሸምል ቱ። እት ዮም 19 ሴፕተምበር እተ ገብአ መናሰባት መድሐራት፣ መስኡል መሕበር ወጠን ሸባባት ወደረሰ ኤረትርያ እተ ምዲርየት ሻብ ሳልሐዲን ዐሊ፣ ለተእሂል መቅደረት ሸባባት እንደ ትዋቀለት ዶሮም እግል ዐበዮት ክምሰልቱ ሐበረ። እግለ ተእሂል ለሀባ ሻብ መሐመድ ስዒድ ዑስማን እብ ተረቱ፣ ለተእሂል እት አምዕላይ ወራታት ሸባባት ተረት ዛይደት ክምሰልቡ ዲብ ሸሬሕ፣ ተእሂል ለነሰአው አንፋር ለአርኡ መትሐሳር ወአክላቅያት ሐመደ። እት ፈርዕ መሕበር ወጠን ሸባባት ወደረሰ ኤረትርያ አቅሊም ቅብለት በሐር ቀያሕ መስኡል መታብዐት ወነዘሞት ሻብ ሳልሕ አሕመድ እግል ኤሪነ እተ ሀበየ ሐብሬ፣ ሸባባት ፈሀሞም እግል ልወስዖ ወለእሉ ረክበው ደርስ እት መልህያሞም እግል ለዐድዉ ዲብ ለትፋቅድ እት ወቅት ቅሩብ አስክ እዳራት ደዋይሕ ለልትከረዕ ሕድ ለሸብህ ተእሂል እግል ልትሀየብ ልሸቀሉ ክምሰል ሀላ አትአመረ። ሐይሰ ሙተቅብለትነ አክባር ቀበት ዐድ ዲብል እንደ አትማምነ፣ አዜ ዲብ አክባር ካርጅ እግል ንትዐዴ ቱ። ምን አክባር ካርጅ ሩስያ። ሩስያ ስያደታ ወውሕደት አራዲሃ እግል ተአድምን ኩሉ አንዋዕ አግቡይ ዳፍዖት ክምሰል ትትነፈዕ፣ ርኢስ ቭላድሚር ፑቲን እት ዮም 21 ሴፕተምበር አትአመረ። ድወል ምውዳቅ ጸሓይ ሩስያ እግል ልደምራ ብጉሳት ክምሰል ሀለያ ለአትዐገበ ርኢስ ፑቲን፣ እግል ጋብሆቱ ክፋል ተዕብያት ዓመት አወጀ። ክምሰል ክፋል ናይለ እዋጅ፣ ዝያድ 300 አልፍ አንፋር ዴሽ እሕትያጢ እግል ልትፈረሮ ቅሩር ክምሰል ሀለ ወዚር ድፋዕ ሩስያ ሴርጌ ቤይጎ ሸርሐ። ሩስያ እግል ስያደታ እት ብቆት ለካረ ቴልል ከልቀ ምን ገብእ፣ ሙህም ለቤለቱ አስላሕ ክምሰል ትትነፈዕ ዲበ ሐልፋ ወክድ ክምሰል ሐዘረት ልዘከር። እሊ ተጠውረት ሐዲስ እት ሐንቴ መራቀበት ሩስያ ለሀለ አርበዕ አቅሊም ዩክሬን፣ እት ሩስያ እግል ሓበሮቱ ለለአቀድር ሬፈረንደም እግል ሊደያታ ልዳለያቱ ህለያ ወክድ ልትረአ ሀላ። ለአቅሊም ምን ዮም፣ በህለት ለአቃሊም ምን ዮም 23 ሴፕተምበር እንደ አንበተ፣ እግል ሐምስ አምዕል ደርብ አድሕድ ሬፈረንደም እግል ሊደያ ክምሰልቱ ጥሙራት ህለያ። ድወል ምውዳቅ ጸሓይ ለስታት እግል ለአፍሽላ ከድመ ክምሰል ህለያ ለሸርሐ ርኢስ ፑቲን፣ ዐዱ ለወራት እግል ልትዐወት ጅህድ ክምሰል ተአደቅብ አፍሀመ። መሻክል ዐስከርየት ታይዋን ኬልም እተ ለህለ ዲብ ወቅት፣ አምሪከ ወከነዳ እበ ከልጅ ባክረት ሐርብ ክምሰል ሓለፈያ ትሸርሐ። እግለ ሐዲስ ተጠውራት እብ ደቅብ ለሰቀቱ ቻይና፣ መታብዐት ትርድት ትወደቱ ክምሰል ህሌት እት እምርት ህሌት። ተሐርካት ናይል በክራት ርኢስ አምሪከ ጆ ባይደን፣ ዐዱ እት ጀዚረት ታይዋን ለትትነሰእ ምስዳር ዐስከርየት ረድ ፍዕል ክምሰል ተህይበቱ ሐቆለ ሸርሐቱ ልትረአ ለሀለ። ምን ሐረስ እሊ፣ ለተሐርካት እግለ እት ከሊጅ ታይዋን ለዐለ መሻክል ዝያድ ክምሰል አከዩ፣ መሐልሊን ዐስከርየት ወግም ለህይቦም። አምሪከ እተ ከሊጅ በክራት ተሓልፍ ለህሌት፣ እት ቀበት ኦሮ ወርሕ እግል ካልአይት ኢነተ ክምሰልቱ ተቃሪር ሸርሕ። ቻይና፣ ስያደት ምልክየታ ላተ ጀዚረት ታይዋን እግል ተሓብራ ቅዋት እግል ትትነፈዕ ክምሰልቱ ተሐዝር ጻንሐት ተ። አንፋር ድወል እትሓድ አውሮጳ መሻክል ጣቀት እግል አርህዮት እተ መጃል ናይ 500 ቢልዮን ዩሮ ፊራሮ ክምሰል ወደየት አትአመረ። ለዐበ ክፋል ናይለ ሚዛንየት እት አንቀሶት ደራይብ ጣቀት ወሰዳይት እግል ልውዓል ክምሰልቱ ሕቡራት ህለየ። ምናተ፣ ክለን ለድወል ሕድ ለሸቢ ሚዛንየት ሰበት ኢለአትፋግረ፣ ለስታት እት ፈዓልየት መታክል እግል ልሳድፉ ክምሰል ቀድር ምን ጽባብሕ ወግም ህዩቡ ህለ። እብ መሻክል ፕትሮል ዝያድ ብዕዳት ድወል መደረት ጋብእ እተ ለህሌት ጀርመን ለትትረከብ እተን ዐባይ ድወል፣ እትሊ ፊራሮ ሐዲስ ሚዛንየት ብዝሕት እፍጉራት ክምሰል ህለያ ልትሸረሕ ሀላ። ድወል አውሮጳ ሱዱፈን ለሀለ መጋድዕ ጣቀት እግል አርህዮት፣ አግደ ህዬ ምን ጣቀት ሩስያ እግል ባልሖት ለትፋናተ አብሳር ለአትያ ክምሰል ህለያ ልትአመር። ምናተ ለድወል እብ ቀሊሉ ምን ጣቀት ሩስያ እግል ልትባልሐ ክምሰል ኢቀድረ፣ ርኢስ ቭላዲሚር ፑቲን ቀደም እለ ሕቡር ክምሰል ዐለ ልትዘከር። ድወል አውሮጳ እት ሩስያ ጨቅጥ እግል ልክለቀ ለነስአያሁ ምስዳር መኔዕ እንዴ አቅበለ እተን መደረት ሰብብ ክምሰል ሀላቱ ለልትሸረሕ። ብዝሓት ድወል አውሮጳ እብ ዓመት ጀርመን ህዬ ፍንቱይ ለዐባ ናይ ጣቀት ጠለባተ ምን ሩስያ ክምሰል ዐላ ተቃሪር ለአፍህም። ከገድም ሓይሳም ሙተቅብለትነ፣ ለእግል ዮም ዱሉይ ለዐለ አክባር ቀደም ተምም፣ አርእስ አክባር እብ ድግማን እንቀድም እግልኩም። ልኡክ ኤረትርያ እት እጅትማዕየት ኒውዮርክ ሻረካ ወምስል ውቁላም ሰብ ሰልጠት ሀድጋ። ዲብ አስመራ ለገብአ ወጠንያይ ወዕለ ዘርእ ድንሽ ተማ። ዲብ ጋሽ ባርካ ክዳማት ተዕሊም እግል ልደቀብ ተሀደገ ዲቡ። ሩስያ ስያደተ እግል ተደቅብ ለተትሐዘ ምስዳር እግል ትንሰእ ክምሰልቱ ተሐዝር። እት ቀድየት ታይዋን፣ አሜሪካ ወካናዳ ፍተን ለአሳውረ ክምሰል ህለያ ተሀደገ። አንፋር ድወል እትሓድ አውሮጳ መሻክል ጣቀት እግል አርህዮት ልጅህደ ክምሰል ህለያ ተአመረ። ሓይሳም ሙተቅብለትነ መታብዐትኩም ዲብ ነሐምድ፣ ለእግል ዮም እዱልያሙ ለዐልነ አክባር ቀበት ዐድ ወካርጅ ዲብ እሊ ታም ሀለ። ወደሐን መየው።